अरे एठी बसी बसी कौन गीत गाउछु? अरे जाउनु काम करिबु, किछि काम धंदा नै, खाली एठी बसी गीत गाउछु। ମୁଁ ତ ଲଡୁ ଖାଇବାକୁ ଯିବି। अरे काम करिबु जा, पछे लड्डू खाइबु। ଆରେ ଆଜି ପରିକା ଦିନରେ କାମ କଣ ହଉଛୁ? ବନ୍ଦେ ମାତରମ୍, ଭାରତ ମାତା କି ଜୟ। ଆରେ ତୁ କହନା ଆଉ ବେଶୀ, ମୁଁ ତ ଯିବି ବୁନ୍ଦିର ଲଡୁ ହିଁ ଖାଇବି। हिंदुस्तान जिंदाबाद, हिंदुस्तान जिंदाबाद। भारत माता की जय, भारत माता की जय। ଆରେ ପିଲା କୁଆଡେ ଯାଉଛୁ କିରେ? ଗାଁର ପିଲାମାନେ ମିଶି ରାଲି କରିବାକୁ ଯିବୁ, ରାଲି। ସବୁ ପିଲା ମିଶି ରାଲି ବାହାର କରିବ ଆଜି? ହଁ ବାପା, ଆଖପାଖ ସବୁ ଗାଁର ପିଲାମାନେ ତ ମିଶି ଆଜି ରାଲି ବାହାର କରିବୁ ଆଉ ବୁଲିବୁ ଚାରିଆଡେ। ଚାଲ ବାପା, ମୁଁ ତମକୁ ସାଥିରେ ନେଇଯିବି। ମୁଁ ବି ତ ସାଥିରେ ଯିବି ରେ ରାଲିକୁ। अरे सबु कुलांगा रही बुल रे, सबु कुलंगा रही बुल। समस्ते जिंदगी खराब कर दियो रे, समस्ते जिंदगी खराब कर दियो। अरे आखपाख गाँ पिला माने समस्ते मिसिकिरी तो राली बाहर करछंती, तू कौन में काम को जीवु नहीं? ମୋର ତ ଦେଶଭକ୍ତି ଅଧିକ, ମୁଁ ଯିବି ରାଲିକୁ, ମୁଁ ଯିବି। तू जा मु चलिली। ଆରେ ପିଲା ଯିବା ପାଇଁ କଣ ବ୍ୟବସ୍ଥା ହେଇଛି? आस बापा, पूरा तागड़ा राली बाहरिबो आज, तागड़ा राली। आस पछपटे बस। ଠିକ ଅଛି, ମୁଁ ପଛପଟରେ ବସି ଯାଉଛି। ଇନକିଲାବ ଜିନ୍ଦାବାଦ, ଇନକିଲାବ ଜିନ୍ଦାବାଦ। भारत माता की ଜୟ हिंदुस्तान ଜିନ୍ଦାବାଦ। इनकिलाब। ଜିନ୍ଦାବାଦ। ଆରେ ଭାଇ, କେତେବେଳେ ରାଲି ବାହାରିବ? ଭୋକ ଶୋଷରେ ଏଠି ଖରାରେ ଠିଆ କରିଦେଇଛ, କେତେବେଳେ ବାହାରିବ? अरे मु चारिआडे फोन करी डाकी देइछि। हां अरे सुनो, आख पाख सबु गाँ आडे आमे बुलिबा आजी। तागड़ा राली करिबा, आमे तागड़ा राली हबा। କଣ ରେ ଗଧ, ମୋ ସେଟିଂ ର ଗାଁ ଆଡେ ହେଲେ ଯିବା ନା ନାଇଁ? अरे आख पाख सबु गाँ को जिबा, सबु गाँ को। इनकिलाब ଜିନ୍ଦାବାଦ। ଚାଲ ପିଲାମାନେ ଶୀଘ୍ର ରାଲି ବାହାର କର, ରାଲିକୁ ଯିବା ଶୀଘ୍ର। अरे कोठ आनिलु रे बापा को? मु आसुथिली, बापा मते पचारिले कुआडे जेबु, मु कहली राली को जेबी। बापा कहले मु भी जेबी, मु पछरे बसे धरी पळि आसिले। ଠିକ ଅଛି, ରାଲି ବାହାର କର। हिंदुस्तान जिंदाबाद। इनकिलाब। जिंदाबाद। हे वतन, हे वतन। इनकिलाब। जिंदाबाद। हिंदुस्तान। जिंदाबाद। हाय बासंती, आस राली रे बुलिबा आस। नाइ मो बापा पछरे अछंती। कोन अंकल भलो अछंती? ହଁ ମୁଁ ଭଲରେ ଅଛି। ତୁମେ ମାନେ ସବୁ କୁଆଡେ ବାହାରିଛ? अंकल राली करूछु, आमे राली। ହଁ ହେଉ, ରାଲି କରିବ ଯାଅ। हिंदुस्तान। ଜିନ୍ଦାବାଦ। ଠିକ चलो ଅଛି, बापा ଚାଲ। घर को जिबा। भारत माता की ହିନ୍ଦୁସ୍ତାନ ଇନକିଲାବ। जिंदाबाद। ଆରେ ତମେ ଭଲରେ ଭଲରେ ଆଗରୁ ଉଠି ଯାଅ ରେ। हमें तो आगरे आछिछु, हमें एठार उठिबार नै, तमे साइड होइके जाओ। प्रिय भाई और बहनों, हमको जिबा पाए तो टिके रास्ता दियो। हमें एठू उठिबार नै, देखो हम पछपटे केते लोक अछंते। ତମେ ବି ଆମ ସରକାରକୁ ଜାଣିନ? ଆମ ପଛପଟରେ ବି କେତେ ଲୋକ ଅଛନ୍ତି। ए मधुआ, तू साइड होबु ना हमें खंडा बाहर करिवो? ତୁ ମୋତେ ମଧୁଆ କହିଲୁ? ନାମ ରାଙ୍ଗା, ରାଙ୍ଗା ଏ ନାମ ମେରା। ମୁଁ ଚାହିଁବି ତ ଏଠି ଡେଙ୍ଗା କରିଦେବି। ए खंडा बाहर कर रे समस्ते। ହେଇଯାଉ ଆଜି ଲଢ଼େଇ।
ଏ କଣ ତମମାନେ ଗଣ୍ଡଗୋଳ କରୁଛ? ତୁମେ ମାନେ ତ ବନ୍ଦେ ମାତରମ୍ ଭାରତ ମାତା କି ଜୟ କହୁଛ। ଆମେ ତ ସମସ୍ତେ ଭାଇ ଭାଇ, ତୁମେ ପୁଣି ଲଢେଇ କରିବା କଥା କହୁଛ। ତମେ ହିନ୍ଦୁସ୍ତାନୀ ନା ପାକିସ୍ତାନୀ? ଆରେ ଭାଇ ଆମର ଭୁଲ ହୋଇଗଲା, ମୁଁ ଭୁଲି ଯାଇଥିଲି ଆମେ ସମସ୍ତେ ଭାଇ ଭାଇ ବୋଲି। ଏଥର ସମସ୍ତେ ମିଶିକି ରାଲି କରିବା। ବନ୍ଦେ ମାତରମ୍। ହିନ୍ଦୁସ୍ତାନ। ଜିନ୍ଦାବାଦ। ଚାଲ ଯିବା ଏଥର ରାଲିକୁ। ଆରେ ଯାଉଛ କୁଆଡେ? ଯେଉଁମାନେ ଆମ ଭଲ ଚ୍ୟାନେଲରେ ଲାଗିଥିଲେ ନୂଆ like ଅଛନ୍ତି କରନ୍ତୁ। ଚ୍ୟାନେଲଟିକୁ ସବସ୍କ୍ରାଇବ କରନ୍ତୁ। ଭିଡ଼ିଓଟିକୁ ସାଙ୍ଗମାନଙ୍କ ସହ ସେୟାର କରନ୍ତୁ। ଜୟ ଜଗନ୍ନାଥ।